እናቶች ካላችሁ ቅረቡ። እልል በሉላቸው። እሺ፣ አሁን እንግዲህ አምስት ቦታ ላይ ጸጉራቸውን ሲቆርጥ ያያችሁት አምስቱን አዕማደ ምስጢር በአእምሯችን ወስነን እናስተምራለን። ነገረ መስቀልህን ዕለተ ዓርብ ስለኛ ብለህ አምስቱን ቅንዋተ መስቀል ሳዶር፣ አባዶር፣ ዳማት፣ አዴራ የሚባሉ እነሱ የተቀበልከውን እያሰብን በስርዓትና በሕግ እንሄዳለን፣ ለሌላውም እናስተምራለን ማለት ነው። እና እግዚአብሔር ያስችላችሁ በሏቸው። በስመ አብ ወወልድ ወመንፈስ ቅዱስ አሐዱ አምላክ። እግዚአብሔር አምላክነ ንስእለከ እንዘ ነኀሥሥ ኀቤከ ለአግብርቲከ፣ ስማቸው ነው። ለአግብርቲከ ፍሬ ሚካኤል ወልደ ሥላሴ ክንፈ ኪሩብ ወልደ ገብርኤል ወልደ ናትናኤል ወበዛቲ ጉባኤ ተወከፎሙ ከመ ይኩኑ አናጉንስጢሰ ሐውጾሙ በጽድቅከ በሥምረትከ ወረስዮሙ ከመ ያስተሐይጹ ጽድቀከ ወይትቀነዩ ለከ በፍርሃት ወሀቦሙ ዛተ ሢመተ አናጉንስጢስ ወረስዮሙ ከመ ይኩኑ ድልዋነ ለሒዞታ እስከ ዘመኖሙ ከመ ይርከቡ እምኂሩትከ ምስለ እለ ቀደሙ ወአፍቀሩከ ወይኩኑ ክቡራነ በቅድሜከ። አሜን በሉ። እስመ ምሕረት ተፈጥረት በፈቃድከ ወኵሉ ለለ አሐዱ አሐዱ ያፈቅሩከ ወድልው ይስግዱ ለከ ለአብ ወወልድ ወመንፈስ ቅዱስ በኵሉ መዋዕለ ሕይወቶሙ እምይእዜ ወእስከ ለዓለመ ዓለም አሜን። መስቀሏን እግዚአብሔር በጸጋከ ዐቢይ ዘወሀብከ ዛተ ሥርዓተ በውስተ መቅደስከ ወበላዕለ ዛቲ ዐውድ ለተልእኮ ዘአቀምኮሙ ለአግብርቲከ ወከዐው ላዕሌሆሙ ሀብተከ ወበንጽሕከ አንጽሖሙ ወለእሉኒ አግብርቲከ ፍሬ ሚካኤል ወልደ ሥላሴ ክንፈ ኪሩብ ወልደ ገብርኤል ወልደ ናትናኤል ቀቦሙ በሥርዓትከ አንጽሖሙ። ወለእሉኒ አግብርቲከ ዘተጸውዑ ለተሰምዮ አናጉንስጢስ ምልኦሙ ሀብተ መንፈስ ቅዱስ በጸጋከ ከመ ይንብቡ ንባበ ቃልከ አምላካዊ በጥበብ ወበለብዎ ከመ ኢይበሉ ለፌ ወለፌ በኵሉ መዋዕለ ሕይወቶሙ እምይእዜ ወእስከ ለዓለም ለዓለመ ዓለም አሜን። ክቡር እግዚአብሔር ዘታፈቅር ሰብአ ወዘኵሎ ትእኅዝ በእዴከ ወትክዑ መንፈሰ ቅዱሰ ለለ አሐዱ አሐዱ ወአብርህ ገጸከ በላዕለ እሉ አግብርቲከ ዘቆሙ በቅድሜከ ወዘአቅረቡ ለከ በቀዳሚት ወደኃሪት ኪዳንከ ይስብኩ ቅድስተ ቃለከ ወይጸውዕዎሙ ለሕዝብ በትእዛዘ ቃልከ ወይመሀርዎሙ በንጽሕ ቃለከ ቅዱሰ። ኦ እግዚአብሔር አሚነ ኪዳነከ አጽንዕ ላዕሌሆሙ ወብርሃነ ትእዛዝከ አብርህ ዓይነ ልቡናሆሙ ወሀቦሙ ልበ ትሑተ በላዕለ ነፍሶሙ ከመ ይንብቡ ወይንግርዎሙ ወያስተላልፍዎሙ ለእለ ሰምዕዎሙ። አብ ወወልድ ወመንፈስ ቅዱስ ስብሐት ወክብር ለመንግሥትከ በኵሉ መዋዕል እምይእዜ ወእስከ ለዓለመ ዓለም አሜን። እግዚአብሔር አምላክነ እግዚኦ እግዚአ አጋእዝት ዘኵሎ ትእኅዝ ዘሀሎከ በኵሉ መዋዕል ለዓለመ እሎንተ ደናግላነ አግብርቲከ ኀረይከ ወተሰይሙ አናጉንስጢሰ ወጥበበ መንፈስ ምልኦሙ ወተነብዮ ሀቦሙ ከመ ይንብቡ ሕገከ ለሕዝብ ወከመ ይንግሩ ቅዱሰ ቃለከ በአዘክሮ ዘእንበለ ፅነት በጸጋ አሐዱ ወልድከ እግዚእነ ወአምላክነ መድኃኒነ ኢየሱስ ክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወይእዜኒ ወዘልፈኒ ወለዓለመ ዓለም አሜን። ኦ ወልድ ኦ እግዚአብሔር አምላከ ኃያላን አንተ ውእቱ ዘመጽአ ኀቤነ ለዛቲ ተልእኮ። ኦ እግዚኦ አምላከ ኃያላን ውእቱ ዘመጽአ ኀቤነ ለዛቲ ተልእኮተ ክፍል ውእቱ ዘይሄሉ በልበ ሰብእ ወይፈትን ልበ ወኵልያተ። ስምዓነ በቅድመ ርኅራኄከ ወአንጽሐነ እምኵሉ ርሥአተ ሥጋ ወነፍስ። ደመና ኃጢአተነ ወጌጋየነ አጥፍእ ለነ ከመ ጢስ በኃይልከ። ኦ አምላከ አማልክት ምልአነ በጸጋ መንፈስ ቅዱስ በጸጋ ወልድከ ወግብረ መንፈስ ቅዱስ ለተልእኮ ዛቲ ሐዲስ ኪዳንከ ወከመ ንሑር በርትዕ ወቅዱስ ስምከ ንኩን ድልዋነ ለምስጢረ ክህነት አምላካዊ። ቀዊመነ ንትለአክ ወምስለ እንግድዓ ኃጢአትነ ኢትኅድገነ ዳእሙ ኪያሃ ደምስስ ለነ ኦ እግዚኦ ከመ ኢንግበር ዘንተ ድፍረተ ዕቀበነ ወባሕቱ ዘይትአመን አእምሮ ሀበነ። ወኀበ ቅዱስ ምሥዋዒከ ከመ ናቅርብ እሎንተ ዲያቆናተ ዘቆሙ በዝየ ወተወከፎሙ ኀቤከ በምሕረትከ። ሀብተከ ሰማያዊ ሀቦሙ ፍጹመ ይዕቀቡ እስመ አንተ ኄር ወብዙኃ ምሕረት ወጽንዕ ሥልጣን ምስለ ወልድከ ዋሕድ ወመንፈስ ቅዱስ ማሕየዊ ለዓለመ ዓለም አሜን። ኦ እግዚእነ ኢየሱስ ክርስቶስ ምስለ ኵሉ መንፈስ በኵሉ መዋዕል ሀበነ ኂሩተከ አሜን። ዓዲ ምልእተ ትኩን ጸጋከ ላዕለ እሉንቱ ደናግላን ዲያቆናት እኁነ ዘአቅረብዎሙ ለዛቲ ማዕርግ ዘሢመት ወንሰምዮሙ መንፈቀ ዲያቆናት ወይኅድር ጸጋ መንፈስ ቅዱስ ላዕሌሆሙ ወላዕለ ኵልነ እግዚኦ መሐረነ ክርስቶስ 12 ጊዜ። በእንተ እግዝእትነ ማርያም። በእንተ እግዝእትነ ማርያም ወእምድኅሬሁ። ኦ እግዚኦ በአማን ረሲዖሙ ድልዋነ ይሰመዩ መንፈቀ ዲያቆን ለተቀንዮ ቅዱስ ቃልከ ወይኩኑ ድልዋነ ለተልእኮ ምሥዋዒከ ቅዱስ ወይርከቡ ምሕረተ በቅድሜከ ወለከ ይደሉ ስብሐት ምስለ ዋሕድ ወልድከ እግዚእነ ወአምላክነ መድኃኒነ ኢየሱስ ክርስቶስ ወምስለ መንፈስ ቅዱስ በኵሉ መዋዕል እምይእዜ ወእስከ ለዓለመ ዓለም አሜን። እግዚአብሔር እግዚአ አጋእዝት ዘኵሎ ትእኅዝ ወአብርህ ገጸከ ላዕለ እሉ ዘቀርቡ በምልዐ መንፈስ ቅዱስ ምልኦሙ ወይኩኑ ድልዋነ በመዋዕለ ተልእኮቶሙ ወይቁሙ ኆኅተ መቅደስከ ወያብርሁ ማኅቶተ በቤተ ጸሎትከ ከመ ዕፅ ዘትፈሪ ኵሎ ጊዜ ፍሬ ጸጋ ወጽድቅ ይፍረዩ በመቅደስከ ከመ አዕዘ ዘይት ትክሎሙ ወሚጥ ገጾሙ መንገለ ምሥዋዕ ወይበሉ ዛተ። ኦ እግዚኦ አስተርኢ በላዕሌነ ወበላዕለ ተልእኮትነ ወአንጽሐነ እምኵሉ ርስሐትነ ወፈኑ ጸጋከ በላዕለ አግብርቲከ። ፍሬ ሚካኤል ወልደ ሥላሴ ክንፈ ኪሩብ ወልደ ገብርኤል ወልደ ናትናኤል። አንጽሖሙ እምኵሉ ርስሐት ወፈኑ ጸጋ መንፈስ ቅዱስ በላዕለ አግብርቲከ ወይኩኑ ድልዋነ በቅድሜከ ምስለ እለ ያፈቅሩከ ቀዲሙ እምርኅራኄከ ይርከቡ ምሕረተ በቅድሜከ እስከ ለዓለመ ዓለም አሜን። ኦ እግዚኦ ዘኵሎ ትእኅዝ ነአኵተከ በኵሉ ጊዜ ወነገር ወናከብር ስመከ ቅዱሰ ንሴብሐከ። አንተ ምስሌነ ኀቤ ግብረ ገበርከ ወላዕለ አግብርቲከ ከዐውከ ምሕረተከ። ኦ እግዚኦ በጻሕል ንስእል ኀቤከ በብዝኀ ምሕረትከ ስምዐነ። ኦ ንፍቀ ዲያቆን ለአግብርቲከ ባርኮሙ ወቀድሶሙ ለአእምሮ ምስጢርከ ረስዮሙ ወበእንተ አስተዳልዎሙ ወበእንተ አፍቅሮትከ ሰብአ ሀቦሙ ፍጹመ ንጽሕና ወኵሎ ተልእኮ ወፍርሃተ ወሠናየ ወትዕግሥተ ይርከቡ በዝንቱ ርኅራኄ ወልድከ እግዚእነ ኢየሱስ ክርስቶስ ወይበሉ ኦ አብ ወወልድ ወመንፈስ ቅዱስ ስብሐት ወክብር ለሥሉስ ቅዱስ ዕሩይ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሁን ደግሞ የዋና ዲያቆን። ኦ እግዚአብሔር አምላክነ አምላከ ኃያላን አንተ ውእቱ ዘአብአከነ ኀበ ዛቲ ክፍለ ተልእኮ ዘአስተዳለውከ ባቲ ሕዝበከ ወትፈትን ልበ ወኵልያተ ስምዐነ በርኅራኄከ ወአንጽሐነ እምርስሐተ ሥጋ ወነፍስ ወአጥፍእ ለነ ደመና አበድነ ወጽልመተ ጌጋይነ ከመ ጢስ ወምልአነ እምኃይልከ አምላካዊ በጸጋ አሐዱ ወልድከ ወግብረ መንፈስ ቅዱስ ከመ ንኩን ድልዋነ ለተቀንዮ ዛቲ ሐዳስ ሕግ በተደልዎ ወከመ ንክሐል ጸዊሮተ ስመከ ቅዱሰ ወንቁም ወንትቀነይ ምስጢረ ክህነት ወኢትኅድገነ ንትላጸቅ ምስለ ኃጢአትነ አፍአዊት ባሕቱ ኪያሃ ደምስስ ለነ። ኦ እግዚእነ ሀበነ ኃይለ ከመ ኢንግበር ዘዕፅነተ ወጸግወነ አእምሮ መንፈሳዊተ። ከመ ንትናገር ዘይደልወነ መጺአ ኀበ ቅዱስ ምሥዋዒከ ወናቅርብ ኀበ መቅደስከ ቅዱሳነ ዲያቆናተ። አግብርቲከ ዘቆሙ ዝየ በጸኒሕ ሀብተከ ሰማያዊ እስመ አንተ ኄር ወብዙኃ ምሕረት ለኵሎሙ እለ ይጼውዑከ ሕዝብከ። ሥልጣን ወኃይል ምስለ አሐዱ ወልድከ ወመንፈስ ቅዱስ ለዓለመ ዓለም አሜን። እግዚአብሔር አብ ሆይ በመንፈስ ቅዱስ ሰላም እናመሰግንህ ዘንድ የጌታችን የኢየሱስ ክርስቶስ ጸጋን አሳድርብን። በፍርሃትና በመንቀጥቀጥ አንገቶቻቸውን አዘንብለው እና ልቡናቸውን ወደ አንተ አንስተው ወደ መቅደስህ በገቡት ባሪያዎችህ ላይ ጸጋህ ትደር። በሰማይ የምትኖር ሆይ በሀገረ ካናዳ በምትገኘው ቤተ ክርስቲያን በኪችነር ሐመረሮ ሀገር በምትገኘው ቤተ ክርስቲያን ከንፍቀ ድቁና ማዕረግ ወደ ሙሉ ድቁና ከፍ ይሉ ዘንድ ሰማያዊ ሀብትህን ደጅ ይጸናሉ። ሁላችሁም የመንፈስ ቅዱስን ሀብት በእነሱ ላይ ያድር ዘንድ ጸልዩ። 12 ጊዜ አሁንም እግዚኦ መሐረነ ክርስቶስ በሉ። በእንተ እግዝእትነ ማርያም። አቤቱ ጌታችን አምላካችን ሆይ፣ ሰውን በመውደድ ዲያቆናት ተብለው ይጠሩ ዘንድ በዚህ በአጸደ መቅደስ የተገኙትን የበቁ የተዘጋጁ አድርግልን። ቅዱስ ስምህን ያመሰግኑ ዘንድ፣ በአንተ ይታመኑ ዘንድ፣ በመቅደስ ውስጥ ያገለግሉ ዘንድ፣ በፊትህም ይቅርታን ያገኙ ዘንድ፣ ይቅርታና ቸርነት ከአንተ ዘንድ ነውና ለዚህ የበቁ የተዘጋጁ አድርግልን። በቅድምና የነበርህ ዘወትር ለዘላለሙ የምትኖር አብ ወልድ መንፈስ ቅዱስ ሆይ ለክቡር ስምህ ምስጋና እናቀርባለን። አሜን። ኦ እግዚኦ እግዚአብሔር አኃዜ ኵሉ ወጻድቅ ዘእንበለ ሐሶ በተስፋሁ ወበኃይል በኵሉ ነገር ለኵሎሙ እለ ይጼውዕዎ። ሶበ ንጼሊ ኀቤከ ስምዓነ አብርህ ገጸከ በላዕለ አግብርቲከ። ፍሬ ሚካኤል ወልደ ሥላሴ ክንፈ ኪሩብ ወልደ ገብርኤል ወልደ ናትናኤል ዘቀርቡ ለሢመተ ዲቁና እምነ ተኀርዮቶሙ ወጥበቦሙ ዘአቅረብዎሙ ውስተ ውሳጤ ቤተ መቅደስከ ምልኦሙ ሀብተ መንፈስ ቅዱስ። ኃይለ ወጥበበ ሀቦሙ በከመ መላእኮ ለእስጢፋኖስ ሊቀ ዲያቆናት ወቀዳሜ ሰማዕት ዘተመሰለ ሕማማተ መሲሕከ። አሰርግዎሙ በጸጋከ ወአቅሞሙ ከመ ይትቀነዩ ለምሥዋዒከ ቅዱስ። ወእመሰ ተቀንዩ ለከ ከመ እለ አሥመሩከ እምዲያቆናት ወተአመኑ በዲቁናሆሙ እንበለ ፅነት ወዘእንበለ ኃጢአት ይደሉ ይትለዓሉ እማዕርጊሆሙ በብዝኀ ጸጋከ አንተ እንተ ይእቲ ዘኢትትወሀብ በአንብሮተ እደዊነ ዘንሕነ ኃጥአን አላ በብዝኀ ሣህልከ ወምሕረትከ ትትወሀብ ዘትመጽእ ወትትወሀብ ለዘይደልዎ። ወሊተኒ አንጽሐኒ እምኵሉ ደነስ ወኃጢአት ወእምዘሀለወኒ ፍትወተ ሥጋየ ፍጹመ አንጽሐኒ ለዓለመ ዓለም እመንገለ ወልድከ ዋሕድ አምላክነ ወፈጣሪነ ወመድኃኒነ ኢየሱስ ክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወይእዜኒ ወዘልፈኒ ወለዓለመ ዓለም አሜን። አምላካችን ሆይ፣ ወደ እኛና ወደ መገዛታችን ወደ አገልግሎታችንም ተመልከት። ከርኵሰት ሁሉም አንጻን፣ ከሰማይም ጸጋህን በአገልጋዮችህ ፍሬ ሚካኤል ወልደ ሥላሴ ክንፈ ኪሩብ ወልደ ገብርኤል ወልደ ናትናኤል በእነሱ ላይ አሳድርባቸው። በፊትህ ነውር የሌለባቸው አድርጋቸው። ሙሉ ዲያቆናት ሆነው አንተን ያገለግሉ ዘንድ ከቀድሞ ጀምሮ አንተን ደስ ካሰኙ ጋራ ምሕረትን ያገኙ ዘንድ ምሕረት በፈቃድህ ተፈጥራለችና የነ ቅዱስ እስጢፋኖስን በረከት አድላቸው። ለአንተ ከሁሉ ክብርና ምስጋና ይገባሃል። ለአብ ወወልድ ወመንፈስ ቅዱስ ዛሬም ዘወትርም ለዘላለሙ አሜን። ሁሉን የፈጠርህ በቃልህም ያስጌጥህ እግዚአብሔር የጌታችን ኢየሱስ ክርስቶስ አባት የብርሃን አምላክ በፈራጆች ላይ የምትፈርድ የጌቶች ጌታ የሰው ዘር ሁሉ እንዲድን ፈቃድህ ነውና ያገለግሉህ ዘንድ በዚህ በአጸደ መቅደስ የተገኙ ፍሬ ሚካኤልን ወልደ ሥላሴን ክንፈ ኪሩብን ወልደ ገብርኤልን ወልደ ናትናኤልን አንተ ምረጣቸው። ለተቀደሰችው አገልግሎት መርጠህ ወደ መቅደስህ አስገባቸው። አቤቱ አምላክ ሆይ፣ የተደበቀች ምክርህን የጥበብህን ኃይልና የአንተን መጎብኘት የገለጥክልን በቤተ ክርስቲያን ውስጥ ዲያቆናት ይሆኑ ዘንድ ለመረጥካቸው ለእነዚህ ሀብተ መንፈስ ቅዱስን አሳድርባቸው። በሕግ ዋጋን ስጣቸው። ጭምቶችና ሰዎችን በጎዎች ይሆኑ ዘንድ ወላጆቻቸው የሞቱባቸውንም አረጋውያንንና ባልቴቶችን መውደድን ስጣቸው። በመንፈስ ቅዱስም የተነቃቁ አድርጋቸው። አቤቱ ከተሾሙ ካህናት ለስምህ ምስጋና በቤተ መቅደስ የሚቀርበውን መሥዋዕት በማዘጋጀት ያገለግሉ ዘንድ ለወደድካቸው ዲያቆናት ብርሃነ ገጽህን አብራላቸው። ያለ ነቀፋ በንጽሕና በመልካም ሕሊና አገልግለው የሚበልጠውን የክህነት ሹመትና ክብርህን ያገኙ ዘንድ በልጅህ በኢየሱስ ክርስቶስ ያመሰግኑህ ዘንድ በእርሱ ያለ ክብር፣ ጽን፣ ብርታት፣ ኃይልና ምስጋና ለአንተ ይገባል። ከእርሱ ጋራ ከመንፈስ ቅዱስም ጋራ ዛሬም ዘወትርም ለዘላለሙ አሜን። ስብሐት የትኛው ነው? ይሄ ስብሐት። ማነው ያንተስ? ማነው? አዎ፣ ፍሬ ሚካኤል ነው። ማነው ክርስቶስ? ፍሬ ሚካኤል። ፍሬ ሚካኤል፣ ፍሬ ሚካኤል ሆይ፣ በዚህ በካናዳ ሀገር ባለች የሐዋርያት ጉባኤ በምትሆን በእግዚአብሔር ቤተ ክርስቲያን ውስጥ ዲያቆን ብለን እንጠራሃለን። እልል በሉ። ፍሬ ሚካኤል ንሰይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት በሀገረ ካናዳ በቤተ እግዝእትነ ማርያም ሐመረ ኖኅ ንሰይመከ ብሂለነ ዲያቆነ። እልል በሉ። ሚካኤል ንሰይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት በሀገረ ካናዳ በመቅደሰ ሐመረ ኖኅ ለዓለመ ዓለም አሜን። ወልደ ናትናኤል ንጼውዐከ ውስተ ቤተ እግዚአብሔር ቅድስት ኦ ናትናኤል ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ በመቅደሰ ሐመረ ኖኅ ንሰይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት ለዓለመ ዓለም አሜን። ናትናኤል ንጼውዐከ ውስተ ቤተ እግዚአብሔር ቅድስት ኦ ናትናኤል ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት በሀገረ ካናዳ በመቅደሰ ሐመረ ኖኅ ንሠይመከ ብሂለነ ዲያቆነ በምሥዋዕ ዘተቈጥረ በተሰምዮ ስም ዘኦርቶዶክሳውያን ቅድስት ዘሀገረ ካናዳ። አሜን። ንጼውዐከ ውስተ ቤተ እግዚአብሔር ቅድስት ኦ ናትናኤል ብሂለነ ዲያቆነ ዲበ መቅደስ ዘቤተ ክርስቲያን ጉባኤ ዘሐዋርያት ዘሀገረ ካናዳ። ንሠይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት ዘሀገረ ካናዳ በመቅደሰ ሐመረ ኖኅ። ክንፈ ኪሩብ። ንጼውዐከ ውስተ ቤተ እግዚአብሔር ቅድስት ኦ ክንፈ ኪሩብ ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ። ንጼውዐከ ውስተ ቤተ እግዚአብሔር ቅድስት ኦ ክንፈ ኪሩብ ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ በመቅደሰ ሐመረ ኖኅ። ኦ ክንፈ ኪሩብ። ንጼውዐከ ውስተ ቤተ እግዚአብሔር ቅድስት ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት። ንሠይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት ዘሀገረ ካናዳ በመቅደሰ ሐመረ ኖኅ ለዓለመ ዓለም። ንጼውዐከ ውስተ ቤተ እግዚአብሔር ቅድስት ኦ ወልደ ገብርኤል ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ በመቅደሰ ሐመረ ኖኅ። ንሠይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት ዘሀገረ ካናዳ በመቅደሰ ሐመረ ኖኅ። ወልደ ገብርኤል። ንጼውዐከ ውስተ ቤተ እግዚአብሔር ቅድስት ኦ ወልደ ገብርኤል ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ። ንሠይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት ዘሀገረ ካናዳ። ንጼውዐከ ውስተ ቤተ እግዚአብሔር ቅድስት ኦ ወልደ ገብርኤል ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ በመቅደሰ ሐመረ ኖኅ። ንሠይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት ዘሀገረ ካናዳ በመቅደሰ ሐመረ ኖኅ ለዓለመ ዓለም። ወልደ ሥላሴ። ንጼውዐከ ውስተ ቤተ እግዚአብሔር ቅድስት ኦ ወልደ ሥላሴ ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ። ንሠይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት በሀገረ ካናዳ በመቅደሰ ሐመረ ኖኅ። ወልደ ሥላሴ። ንጼውዐከ ውስተ ቤተ እግዚአብሔር ቅድስት ኦ ወልደ ሥላሴ ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ። ንሠይመከ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት ዘሀገረ ካናዳ። ንጼውዐከ ኦ ወልደ ሥላሴ ውስተ ቤተ እግዚአብሔር ቅድስት ኦ ወልደ ሥላሴ ብሂለነ ዲያቆነ ዲበ መቅደስ ዘቤተ ክርስቲያን ቅድስት ጉባኤ ዘሐዋርያት ዘሀገረ ካናዳ በታቦተ ኪዳነ ምሕረት በመቅደሰ ሐመረ ኖኅ። ንሠይመከ ብሂለነ ዲያቆነ በምሥዋዕ ዘተወጥነት በተሰምዮ ስም ዘኦርቶዶክሳውያን ቅድስት ዘሀገረ ካናዳ ለዓለመ ዓለም አሜን። ጌታ ሁሉን የምትይዝ አምላክ ሆይ ስብሐት። መንፈስ ቅዱስን በባሪያዎችህ ስላደረግከው የምርጫህ ምስጢር ስማን። በዚህም ከእነርሱ ጋር ለሰላም በጠራህ ላይ የምርጫህን ጥሪ እና ቸርነትህን በንጽሕና በጸጋ አንጻር ከቀድሞ ጀምሮ ፈቃድህን ካደረጉ ከነ ቅዱስ እስጢፋኖስ አንድነት ጨምራቸው። አቤቱ የታማኞችና ብልሆች አገልጋዮች የእነሱን ዋጋ አድላቸው። መክሊትንም እናገኝ ዘንድ ሁላችንም በቸርነትህ ባርከን ቀድሰን። በአምላካችንና በመድኃኒታችን ኢየሱስ ክርስቶስ በእርሱ ያለ ክብር ጽን ለአንተ ይገባል። ከእርሱ ጋራ ከመንፈስ ቅዱስም ጋራ ዛሬም ዘወትርም ለዘላለሙ አሜን። ስብሐት ወክብር ለሥሉስ ቅዱስ አብ ወወልድ ወመንፈስ ቅዱስ። ሰላም ወሕንጸት ለቅድስት አሐቲ ጉባኤ ዘሐዋርያት ቤተ ክርስቲያን ወጉባኤ እግዚአብሔር አሜን። እሺ፣ ይደልዎሙ፣ ይገባቸዋል፣ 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 ይገባቸዋል። ያስምርላቸው። ለዲያቆናት ንጹሐን ይደልዎሙ፣ ይደልዎሙ፣ ይደልዎሙ ለዲያቆናት ንጹሐን ይደልዎሙ፣ ይደልዎሙ፣ ይደልዎሙ ለዲያቆናት ንጹሐን። ይገባቸዋል፣ ይገባቸዋል። በሉ እንግዲህ አንድ ሰላም ለኪ እንድገምላቸው እግዚአብሔር ያጸናቸው ዘንድ። ሰላም ለኪ እንዘ ንሰግድ ለኪ ማርያም እምነ ናስብኪ ማርያም ሐዋዊተ ማኅፀን በእንተ ሐና እምኪ ወኢያቄም አቡኪ ማኅበረነ ዮም ድንግል ባርኪ። ጸሎተ እግዝእትነ ማርያም ድንግል ወላዲተ አምላክ። ታዐብዮ ለነፍስየ ለእግዚአብሔር ወትትሐሠይ መንፈስየ በአምላኪየ መድኃኒየ። እስመ ርእየ ሕማማ ለአመቱ ናሁ እምይእዜሰ ያስተበጽዑኒ ኵሉ ትውልድ። እስመ ገብረ ሊተ ኃይለ ዐቢያተ ወቅዱስ ስሙ። ሣህሉኒ ለትውልደ ለእለ ይፈርህዎ ወገብረ ኃይለ በመዝራዕት። ወዘረዎሙ ለእለ የዐብዩ ኅሊና ልቦሙ ወነሠቶሙ ለኃያላን እመናብርቲሆሙ። አዕበዮሙ ለትሑታን ወአጽገቦሙ በረከቱ ለርኁባን ወፈነዎሙ ዕራቆሙ ለብዑላን። ወተወክፎ ለእስራኤል ቍልዔሁ ወተዘከረ ሣህሎ ዘይቤሎሙ ለአበዊነ ለአብርሃም ወለዘርኡ እስከ ለዓለም። ማርያም ንጽሕት ድንግል ወላዲተ አምላክ ማእምንት ሰአሊተ ምሕረት ለወልደ ሰብእ ሰአሊ ለነ ኀበ ክርስቶስ ወልድኪ ይስረይ ኃጢአተነ ሰአሊ ለነ ቅድስት። ቸሪቱ አማላጅቱ እመቤታችን ጸሎታችን ልመናችን ተቀብላ በዛሬው ዕለት የዲቁና ማዕረግ የተቀበሉትን ወጣቶች በረድኤቷ እንድትጠብቅልን አምላከ አበው መድኃኔዓለም ኢየሱስ ክርስቶስ ለእነ ቅዱስ እስጢፋኖስ የሰጠውን በረከት እንዲያድልልን፣ ወላጆችንም እግዚአብሔር ይጠብቅልን፣ መምህራንንም እግዚአብሔር ያቆይልን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ሃሌሉያ ለአብ፣ ሃሌሉያ ለወልድ፣ ሃሌሉያ ለመንፈስ ቅዱስ። ተፈሥሒ ተፈሥሒ ቅድስት ማርያም ድንግል ምልእተ ጸጋ እግዚአብሔር ምስሌኪ። ቡርክት አንቲ እምአንስት ተንበሊ ለነ ኢየሱስ ክርስቶስ። ስብሐት ወክብር ለሥሉስ ቅዱስ ይደሉ። ለኵልክሙ። እግዚአብሔር እግዚኦ ኢየሱስ ክርስቶስ አምላክነ ዘትቤሎሙ ለአርዳኢከ ቅዱሳን ወሐዋርያቲከ ንጹሐን እስመ ብዙኃን ነቢያት ወጻድቃን ፈተዉ ይርአዩ አንትሙ ዘትርእዩ ወኢይርአዩ ወፈተዉ ይስምዑ አንትሙ ዘትሰምዑ ወኢይስምዑ። ወለክሙሰ ብፁዓት አዕይንቲክሙ ለርእያ ወአእዛኒክሙ ለሰምዓ ወከማሆሙ ለነኒ ረሲዐነ ድልዋነ ንስማዕ ወንግበር ቃለ ወንጌልከ ቅዱስ በጸሎቶሙ ለቅዱሳን።